ွေနဲ့တွေ့ရတော့ရောင်းဝမ်းသာလို့ပါကွာနွေရောကူနဲ့တွေ့ရတော့ဝမ်းသာလားဟင်ထက်တူထက်မြပါလေရှင်ဒါပေမဲ့အချင်းတို့သိမြအောင်နော်ဖေတို့မီတို့သိသွားအောင်မယ်အဲ့တော့ဘာမှစိတ်မပူနဲ့အဖိုးကြီးဖွားကြီးထွက်လာလို့ရှင်ထုံးအောင်နဲ့ကြော်စွာကြည့်ပြီးထိန်းထားလိုက်ပြီအော်ကူကိုပြောရအောင်မယ်ပြောပါဗျာပြောပြောတကယ်ချင်းညလာလာပြီးမင်းနေကြရင်ဟိုနေ့ကဘယ်သူလဲတဲ့နွေရဖြစ်လိုက်ပေါ့အဲ့အနွေချစ်သူကိုချစ်ဦးပါတဲ့မပြောရပါဘူးငွေရှစ်တာပေါ့ဟင်ပြီးတော့သူကပြောသေးတယ်မေတ္တမလွယ်ဘူးတဲ့နောက်ပြီးတော့လေဟိုမေတ္တဆူမသိကြောက်တယ်မကြောက်ပါနဲ့နွေကိုကနွေအတွက်ဆိုလို့ရှိရင်အရာရာကိုရင်ဆိုင်မှုအစင်းနေမယ်ကိုကနွေနဲ့မတွေ့လို့ရှိရင်တော့ယူမှာနွေကိုအဲ့ဒီလောက်ချစ်တယ်အရာကိုချစ်တယ်အစွမ်းကုန်ချစ်ตัวมองเนี่ยดูยี่หวานชิพูบ่ใช่หรอกเลยกูซู้หลุบ่ทําซู้บ่ฉิดตามาบ่ปูล่ะတို့သာတိသွားရင်မလွယ်ဘူးဆွရှုပ်ပါနဲ့သွားရမယ်ဘုရားနော်တဲ့မင်းတချေရတော့ဘွာညနော်နဲ့မင်းအကြောင်းကိုဈေးထားတဲ့အတိုင်းပဲဟုတ်တယ်လေဗျာကျွန်တော်ကသူပြောတာတွေမှတ်ထားပြီးတော့တချင်းရေးပလိုက်တာဟောဒါနဲ့အဲ့တချင်းရဲ့နာမည်ကဘာလဲလို့ပြူပြူမင်းသိရှက်တယ်တဲ့หนูแลมีเลยนี่ก็เจ๋งโดสิมีเลยได้ป่ะคือตะไงจะซ้ําไว้ตัวอ่ะดีโลไว้ผิดอ่ะแม่เลยฮะญาณหน่วยอ่ะแลตึกเสียก้าวเนี่ยตุ๊ดิสรแล้วคือตัวตึกขึ้นมาป่ะเนาะดีโลอ่ะแลฮะงาเสร็จล่ะนี่ถ้าเสร็จเสียหมดป่ะอีตะบาวะเตียสรรู้มันไม่ลุ้นซันไหนอย่างโดดออกมาแกไม่ก้าวเนี่ยฉิไม่ตุ๊ดิป่ะมีเลยเสียเราเปลี่ยนมีเนี่ยมาเปลี่ยนเปลี่ยนเอามาติชาจองเยอะซะมากว่าน่ะไม่เลียดจองนี่ตะแต่ลูกอ่ะแลจีซ้ํามาอ๋อเจ้านาเว้ยท่านน่ะกูจริงๆเนี่ยผิดแต่กิซาตรงๆตีนะตีหลุไปผิดมั้ยแหละฮะตีเจ็ดแล้วเนาะตรงๆตีไว้ไม่เหลืออูลูกเนี่ยฉิเนี่ยปะตะลายตะติชี้จ๋าเว้ยมิหน่วยอ่ะคลีมาหมดอ่ะตีตัวแล้วเนี่ยมีสินมีจี้กะราบ่ကိစ္စတင်းစကားကနေသတင်းစကားဖြစ်လာပြီသူများပြောတိုင်းယုံတတ်တဲ့မိဘတွေမဟုတ်ပေမဲ့သားသမီးယုံဇုံလုံးကမဟုတ်တော့အဖြစ်မခံနိုင်ဘူးရဲ့သမီးသမီးဘာလို့မိလို့လဲမင်းရဲ့ဟင်သူရရနဲ့ဘာလာတုတ်ထောင်ထားကြလဲမသိပါဘူးဗါတဲ့ညီကရက်ွက်နဲ့ရှင်ပြီးရံပြက်ချင်လို့လားဘိုင်းငောင်းကြောက်ပြီးနေလာပြီးမှအခုရောင်းမမျက်စိထွက်ထင်လို့လားဟာမမေရလေအရင်ဆုံနေရပဲသမီးဖြစ်ဘာမှမနားမလဲတော့ဘူးဘာညီနဲ့လဲငါပြောရမှာညီနဲ့ချစ်ဦးကဘာလဲ
ตะเมียวอ่ะบาผิดเนี่ยจ้ะหลูแหละจ๋าๆเล็กเดียวเนี่ยเมงเล็กเดียวคิงๆมิมิไม่สะสนอะไรหรอกเลยล่ะเมียสอบไปเอลุเปียวหนูมีตึกเสร็จตาเว้ยเฮ้ชื่ออ่ะมางาโหเฮ้เบ็ดเนี่ยตออะลอกกันยาได้เยยายาไม่ฉิดีอย่างได้บ้ามีเนี่ยพินเนี่ยได้ตะค้ามาไม่กลัวอูตุกูตุเอียมากีตปัญญาศีญีจ่ะโหดันดาใบแม้ ตัวอาณาบ้าไอ้ลูกกูยูยูตะตาเนี่ยจุจุซะซะลงเนี่ยมันไม่เล่ติตาเว้ยพี่รอเลยเลยโหดูเตี้ยวแกตื้นใส่กูอพ่อเนี่ยอุตส่าห์ตีไปส่งเพชรลงไม่เอาหรอกมึงเนี่ยอ๋อนี่อ่ะตอรอก็อถิ่นจี้นี่ล่ะกูหึอเป็ดดอไม่ติ๋มแม้อฉิดดอวินนี่ล่ะกูดีตามีปูญญาปูญญาบาผิดนี่ล่ะบาผิดอ่ะมาเด้ ชิดตะมี้มาอตวยเนี่ยผิดนี่พี่ชิฮะงาตะมี้มาอตวยเนี่ยหลูไม่บะดูก็ပြောเลยงาတော့မယုံပါဘူးအေးမယုံလို့လွတ်ထားရင်မကြာခင်လင်နောက်လိုက်ွားနေမယ်ဟုတ်လားตะมี้ဖေဖေเนี่ยမေမေတို့တသက်လုံးဆုံးมาတာမေ့နေตะมี้ตะมี้အဲ့လောက်ကြီးမမိုက်ပါဘူးဖေဖေတစ္စကမမိုက်ပါဘူးပြောရုံနဲ့တော့လက်မခံနိုင်ဘူးအဲ့ဒီအချက်ကိုจัดจัดသတိထား ညနေစောစီချိန်တော့ဘာကိစ္စများရှိလဲဆိုစောင့်နေတာကိုင်းနဲ့ညနေအချိန်မျိုးမမေကိုကွင့်ပြောင်းမှာဖြစ်တော့မကိုင်းဘူးမဖြစ်ဘူးထင်တယ်ကိုင်းမျက်နှာပူတယ်ကိုကမပြောဘူးလားဟာလေညနေနေဝေးသွားခြင်းမလားဝေးမသွားခြင်းလို့တွေ့ကန့်နေတာမသိဘူးလားဟင်သွားမုန်းနေမချစ်ဘူး ဒီမနေနဲ့ကိုကြီးရဲ့မမေကဖေဖေမရှိတော့လာတွေ့ရမယ်တဲ့အဲ့လိုပြောတာကအခုရေးတစ်ခုပေါ့ကိုကြီးရဲ့ဟိုမိသားဘာသာပြီးပြီးအတိပေးပြီးတော့လာပြောတော့အတိမှတ်ပြတဲ့သဘောပေါ့အချင်းနဲ့ပို့ပြီးစိုးရမသွားအောင်ဆိုရင်တော့လာပြောပါမယ်အဲအဲ့ဆိုရင်အဲ့နေ့ကျရင်ပြောထားအောင်မယ်တိုက်ပုံနဲ့ပစိုးနဲ့ဝတ်ခန့်တော့ဟိုသက်သက်ရဲ့ပေါ့ကိုကြီးရဲ့နော်အဲ့တော့မှပြတ်တင်တာပဲပစိုး
ောင်းလဲတော်တော်ရဖေးတာကေုံနော်ကရုံးတုံးလာလို့ရှင်ပိုမကောင်းလားပြောပြန်မီဒီချင်းအရန်ကိုအရေးကြီးနေတဲ့အချင်းကိုရဲ့နေကြည့်တာပါနေကြည့်တာကိုဦးနဲ့မြန်ွယ်ရဲ့ဘဝကိုအဆုံးဖြတ်ပေးမယ်အချင်းဟုတ်ဒီချင်းလေးတော့စူးစမ်းလိုက်ပါကိုဦးရဲ့နော်ကိုဦးသိစိတ်နေသွားပြီလားဟင်မမြင်ပါဘူးဟုတ်စူးစမ်းကြည့်မယ်လေနော်ဝမ်းသာလိုက်တော့ကိုဦးရဲ့အရန်ဝမ်းသာတာပဲဟုတ်ကိုဦးဟုတ်ဒီနေ့ည9နာရီတိတိနော်ကို9မိနစ်တောင်မစိုးသေးနဲ့နော်သိလားဟိုပြီးတော့တတ်တည့်ရက်လည်းဝက်ခဲအောင်နော်ဟိုပြီးတော့လေမမေနဲ့တွေ့လို့ရှင်ကိုအကောင်းဆုံးစကလုံးလေးတွေကိုပျော်ပြီးလို့ရှင်မမေပြောသမျှအားလုံးကိုအကုန်လွတ်လိုက်ရောလိုက်နော်ကိုကိုညနေတိတ်ချစ်တာပဲကိုဦးရဲ့ဟိုလေဟိုဒီလိုပြောရတာဟိုပဲတိတ်ချစ်တယ်သိလားအမေမင်းတို့ဆိုနေပါဖြစ်စိတ်ညစ်နေရဗျာစိတ်ညစ်နေရအမေမင်းစိတ်ညစ်တာကဒီတစ်ခါပဲပြောဦးလေကဲစိတ်ညစ်တဲ့အကြောင်းရင်းလားအမေရှိပါအောင်ကိုချေဦးလေကဲပြောစမ်းမအောင်ချေဦးပါပြေးကြည့်မှဒီငယ်ငယ်ကြီးလေးယောက်ရှိတာကွာအင်းမင်းပြောမှငါတို့ကသိရမှာကွာဟုတ်တော့ကျွန်တော်ကောင်းနေဖွားရဲ့ကျွန်တော်တွေ့ကျင်လို့ကဲဒါပြင်ငါဘာတွေးလိုက်မလဲ။ဟာခမဘာသာလုံးမှာခမဘာသာလုံးမှာ။မင်းဘာသိ။ကောင်းမလေးရဲ့အမေဘာရက်။ငါကိုကြည့်တဲ့မျက်လုံးကမယိုးသားဘူးမော။ဟာဘလို့မျက်လုံးမျိုးမို့လို့စုံနေတယ်။စုံနေတယ်။အတော်ဝါမျက်လုံး။ဟာခမရောက်ပြီ။ကဲပေါ်တွေးစမ်းပါကွာ။မင်းကောင်းမလုံးမျက်ဘာတော့ကောင်းပါလေ
မနေ့ကတော့မှသူတယောက်တည်းအိမ်မော်တော့မှရှိနေလို့ငါတိတ်တိတ်တက်သွားပြီးတောက်ရင်ဦးစင်ကရေခတ်တော့ဘာမှမပြောဘူးဟုတ်ကောသဘောကောင်းရေတော့ဗာပြောရမှာလေဘုရားသဘောကောင်းတော့မှမင်းခင်ဗျာပြောရင်ကြွားတယ်ဖြစ်ဦးမယ်ကျွန်တော်မှပြောရမှာရှက်တော့ရှက်ရကိုကိုကိုအခုပြောရအခုရှက်မှာပေါ့ပြောအဖွားနဲ့ကျွန်တော်တို့မင်းကနမ်းမှတွေ့တာအဖွားရည်ပြုံပြုံနဲ့ဘာမှပြန်မပြောဘာဖြစ်လို့ပြုံးနေလဲရေးစကားမျိုးလိုက်နေပြီဟာတော်တယ်ကွာကျတော်ရောဗျာစိတ်ညစ်မနေနဲ့ကွာစိတ်ညစ်မနေနဲ့ဒီမှာကိုရောက်ခမလောင်းကြီးကတမန်လောင်းလေးကိုတွေ့ချင်လို့ခေါ်တယ်သွားတာတွေ့လိုက်ကျွန်တော်ကသွားတွေ့လို့မဖြစ်ဘူးဗျာဟာကျွန်တော်ကအကြောင်းရှိတယ်အကြောင်းရှိတယ်ဘာဖြစ်လို့မတွေ့ချင်ရတာလဲဘာအကြောင်းလဲပြောတတ်မှာအကြောင်းစစ်စစ်လက်တော့ပတ်သက်မရှိဘူးဗျာငွေပြတ်တယ်နဲ့ရောက်ခမသွားတွေ့တယ်နဲ့ဘာဆိုင်လို့လဲကွာဒီတော့မင်းမဘာအခက်ခဲရှိမပြောနွေရပြောတယ်အေးဟုတ်ပါဘူးနွေပါပဲထားပါတော့ဘာပြောလဲအေးပါပြောမှာပါဟာသူ့မိမိနဲ့တွေ့လို့ရှိရင်တဲ့ဘောင်းမီတို့ဘာလို့ဝင်မလာပါနဲ့ဟင်ရိုးရိုးသားသားလေးဝင်လာပါဒါဆိုထမင်ဝင်တော့ကွာအေးကောက်ဟောမင်းရလေကွာအဖွားကြီးကမင်းကိုဓာတ်ပုံရိုက်ပြီးတော့အင်တာဗျူးထိုင်မှာမဟုတ်ပဲအခုတည်းကမင်းအလိုလိုက်နေတဲ့ဆိုရင်တော်တော်ကြာရင်အားလုံးကမင်းကိုနိုင်သွားမှာပေါ့ကွာငါရာဆိုရင်ပြင်စမနိုင်ရောဘင်းကနဲ့ကျိုးအောင်ချဟုတ်တယ်ချင်းမင်းဟာအရေးမပါတေးတရားကြီးဘာဝုရတဲ့ကိစ္စပဲကွာစဉ်းစားမနေစမ်းမလဲနွေရငါ့အပေါ်မှာထင်မြင်သေးပါမောင်ကြောက်တယ်ကွာဒီလောက်လည်းမဟုတ်သေးပါဘူးချစ်ဦးကမင်းကကြင်ကြံပန်းပန်းတွေးနေတာဘာပဲဝတ်သွားအချိန်တန်တော့လေဖြစ်သွားမှာပဲအေးလေအဲ့ဒီလိုဖြစ်သွားရဆိုရင်တော့ကောင်းတာပေါ့ဒါနဲ့ငါ90စဉ်းစားထားတော့ငါမှရှိရတိုက်ပုံနဲ့မဆိုးဝတ်သွားမင်းတရံနဲ့ရှိရတရေဖက်နဲ့ကိုစီးသွားမင်းစေကူထားတယ်အေးကောင်းတယ်အဲ့ဒီတိုင်ပဲတိုင်တာပေါ့ချင်းဦးတယောက်တော့ရောက်ခမလောင်းရင်အင်တာဗျူးအတွက်ဘယ်လောက်များပြေးဆင်းနေလိုက်မလဲမသိဘူးပစိုးနဲ့တိုက်ပုံနဲ့ဝတ်လာရမယ်တဲ့ဘယ်လိုဝါဒီမှန်းလဲမသိပါဘူးဟုတ်ပါဩအဖွားကြီးကမြန်မာမှုကိုမြင်လို့ရမဟုတ်လားချစ်ဦးချစ်ဦးဒီအတိုင်းဆိုရင်တော့ဒီကောင်အဖွားကြီးပုံစံသွင်းတဲ့နောက်ကိုပါသွားမှာပေးကြတယ်ထုံးနေထုံးနေလေဒီကောင်ဘာဖြစ်လာလဲမသိဘူးဟာချေဦးချေဦးဘာလဲချီတော့တန်းစုလာဟာမင်းနဲ့ကွာရောက်ခမလည်းသွားနေပြီတော်တော်မေးကြရင်သေးတယ်ပဲသူထိုးလာဟုတ်တယ်ဘာထိုးပြောတယ်ဘာလျှောက်ပြောနေလဲအဓိကပြက်စင်တာဒီမှာဒီမှာကြည့်ဒီမှာဩလက်စားတတ်တဲ့ဘိန်းပေါက်လာတာဟာဘယ်နဲ့ပြက်လာတာဘာလျှောက်ပြောနေလဲဒီမှာကျောင်းမင်းတော့နေပနကနံပါတ်ဘယ်လိုလဲ။နံပါတ်ကနံပါတ်10အမလေးလူကြီးမမီတဲ့ဖဏ္ဍာ။အာဟုတ်ကိုကျော်သောခမောင်းဖဏ္ဍာကောင်။နံပါတ်ကနံပါတ်9ဟာအမတ်ကမခိုင်းနဲ့ကြာနေရပဲ။ဟုတ်မင်းတော့ကိုကျော်သောချူချူအောင်ချူဟုတ်မင်းတို့ပါလေသက်ဆန်နေမပိုင်းထောက်လိုက်။ဟောငါငေါ့ကွာငေါ့နည်းနည်းလောက်ချူဟာကြောင်းမရှိတာပါဘူးခမဲချူတကယ်တိုင်းတိုင်းကြာနေအောင်တော့ตุ๊กกอเลยวะแจดน่ะพอเช็งน่ะ9นาทีกู6นาทีโทรนี่บีกัดตาเว้ยกัวเอ็งอ่ะแล้วกูเช็งที่งวยไม่ปุ๊อตอ
ောင်လာကနဲ့လက်ဖေးဘိုးတော်ကဘလို့ရှင်းရမှာမသိဘူးကွာ။ဟာမင်းတို့ပြန်ဆိုင်ပြအောင်မလား။သူခွာပါဦး။လောလောဆယ်အစ်စ်ဝယ်မစည်းနိုင်ရင်လေကျွတ်ဖာပြီးတော့စီးကွာ။အော်ရေးရမှာစီးချိန်ဘယ်မှာသွားပြီးကျွတ်ဖာမလဲ။ဟာဟုတ်ပြီ။ငါချင်ရမ။ဟမ်။ငါထိတ်မှာအူဝေးရှိ။အဲ့ဒီအူကိုမင်းနဲ့ငါတော့ဘာလဲရှင်းလဲစီ။ဖျော်ငါချင်ပြီလား။ဖျော်အတူအိမ်ဆိုတော့အစားတော့ပဲကျွေးရဟာ။ငါမလို့ရဘူးရောတောင်းနေ။ဟာမှာကွာဖျော်မှာမင်းကတောင်းတာ။လက်ကတောင်းမှာကွာ။ဝယ်တဖာကြီးစီးချိန်မှာဖနက်ပြည်တော့အများဆုံးပို့ပေးပါ။ဟာဟေ့ကွာလူကြားတာကွာ။လာဖြောင်းဖြစ်ပါမလားရောဖြစ်ပါလိုက်တော့ပါသွားသားမှာကြည့်ဦးပါမင်းအလူအိမ်မှာဖဲဖဲဖနဲ့တစ်ဖက်တော့သူ့မဲ့လူပေါ်ပါစေဗျာပေါ်ပါစေလာလိုက်ကြောင ဆရာတော်လည်းတော့ဆိုပြောပုံစံကြီးဟာ
ยามหนึ่งเสียใจจ้ากูเปลี่ยนมาไหมยามหนึ่งเสียใจจ้ากูเปลี่ยนมาไหมเอาไว้ส่งสู่เรียนเนี่ยที่กูเปลี่ยนตัวมาไหมทำไมกูไม่ตัวกี่มายามหนึ่งกูรู้เปลี่ยนกี่เปลี่ยนสิเชื่อสู่เรียนฮอลลีกอนเลยเบบ้าเบนี่ท้าเบย์ยาวๆเชื่อเนี่ยมาเชื่อเนี่ยเลยเชื่อตัวเรา เดี๋ยวเทไปสุดแล้วยานุตีถามว่ากูต้องไม่ยานุชูบลูที่จะอะไรกว่ายานุยังเอาที่ยาดีตาเนี่ยนี่เท่าไหร่วะ อยู่กันวันนี้ไม่ยากหรอกมาตามไหมบ้าไปพี่ๆมันยังหน่วยตีๆช้าๆเปลี่ยนเส้นทางไปเจอเชื่อดีอะทั่วตัวละมันยังหน่วยเนี่ยมันจะเชื่อมาใส่อยู่ตะคุเรียมหกบ้ามันยังหน่วยเชื่อกูส่งช่วงเลยอะเป็นไหม ตัวว่าตัวนู้นเป็นยังไงองค์เงี้ยองค์จูซามิสุดเลยยี่เวชเนี่ยไอ้จูซาเลยจูอามาพี่ยังไม่จูอายาลูกกูลูกสาวยังเนี่ยมันยังหน่วยรู้หนูพี่ยังส่งไม่เยอะกูส่งนี่เชียวกูใช่มาหรอจะมาเผาหม้อส่งเช็ดจีนกูทั่วจะมาเอ็ดเช็ดมาปาเป็นอะไรตัวว่าธนาปาเอ็ดลูกกูลูกไหนมึงยังตัวเอ็งมึงด้วย จะมาในส่งเงี้ยต้องใช้เลยสุดเลยสักการ์ดเลยชินเนี่ยขันซ่าเจ้ากูทุกพอชินยาไล่เดี๋ยวส่งปุ๊บมามาเลยมามีอันไหนกูตัวเปล่าที่มีอันนู้นเลยสุดละจันทร์รู้อารมณ์ตีบ่มามีอันไหนเป็นกาเลยเปล่าที่ส่งซ่าอย่างเลยสุดละจันทร์กูดีเดี๋ยวเราเชื่อใจเลยเชื่อดูหนูเปลี่ยนส่งเสียจนหน้าบ้าไปเปล่า ถ้าจะน้องเสียหน้าบ้าจะมาไปกันเลยสานาจีบากูทัวร์ตู้จะมาเอาเปล่าที่เช่นเดียจะมาเอาผมมาเปล่าที่ลีเนทายตัวจะมาไม่รู้ตีของเปียวปีอาเจนเลยตอนนี้เนี่ยตีของเจนอาเจนเลยถ้าเป็นแม่ไอ้ยี่ยมแม่เจจี้อ่ะตู้เย็บปามเขาเก็บป่อยอมมือจะเจ็ดสีตัวเลยจะมาเอาแขนตายกูทัวร์ ไอ้พ่อเบีย
那块石头嘛，看啥结果是细腻家伙，是不？从片看的吧。大兵们，今朝就差几千对了吧？啊，都给我打的，就为那个女的。他说的，昨天都，听我听他那的报告。 你那个厂子里人，他直接就，俺那个厂子里人，都还不对待他。都没有，但有些人家的呀，那边人，你那个厂子三多没有人做了，都想我帮帮忙。你马路那路左边那人，你有耶？都他，都得给他帮忙，我没说过没，真是不话，你没听我的意思，你娘说一个。 แต่ว่าไม่ใช่สิ่งของพยานยากูที่จะเล่าชี้เข็มมากูเป็นคนไม่มาได้เกี่ยวกับเรื่องนี้กว่าตู้หนูเอาเงินนี้สู้รถเจ้าเองนะมาตู้หัวเต็มแม็กซ์ที่เจ้าปีนี้หรือเปล่าไม่อยากให้ลูกพี่ไหนมาถ้าส่วนน้าตู้จะเป็นคนเอาเงินนี้ไปที่เจ้าแม่หรือเปล่ามีเงินจีบ้ามาอยู่ด้วยกันนี่ถ้าไม่มีเงินจะไม่เนาะตู้ชิมก่อน干嘛你掉线了？干嘛嘞？秋，你把鞋都丢在家。 你要不要看我妈太不对，咋讲？对，这个我讲要有点看啥样，记得。啊，过天不要急，我看到家。我他妈怎么不要啊？我家太古拓，人家人家，我。你要不要？
မရှိနေတဲ့ခံစားနေရတဲ့ကိုယ်တိအောင်ပြောပြလိုက်ကြပါWhere you at?